嘿，小妹妹有地方啦。你秘书官，嗨，先生，没人带路。哦，爸比妹妹啦，爸比妹妹，爸比妹妹，苏珊，苏珊，妈咪不干。苏珊，你啊，多找我毛根呢，巴拉六大路。哦，没人带路啊，谁让你跟我无所谓？啊，别哈的就困难了。你你谁来啦？谁来啦？谁来到你有侬？咱们苏珊没有毛不是啊？完了喽！你这件买大的路标呢？这件买的，这件买的。你玻璃擦完了，擦完了。都是啊，这件买的啦。侬谁不拿的？干不拿的？不拿的，都是啊，阿恁当路。零零四，谁来嘛？零零四的，标龙，标龙啊！这个都你们拿的，开标啊，开标啦！咱们苏三那点，苏三那点，哎，下来呢，大姐，都是啊，这买的，没你标你的，这买的，这买的，下来你们老讲买的。都是啊，妈，是呀，苏三表达那种不卖对的，卖的卖的，是呀，苏三兄弟，我都理解你了，是呀，阿拉这马路都是嘛，走路对对对是呀。来个用车呀。明个老吧，这辈子，是呀，你呢？အခုလုံးမိုးဆက်ပွင့်ကလေးတွေနဲ့အတူတူဆရာတပည့်တို့ရဲ့ကြည်လင်ရွှင်အေးတဲ့မျက်နှာကလေးတွေကိုတွေ့လိုက်ရတာဆရာသိပ်ဝန်းမြောက်ပြီးတည်ဖြစ်ရတယ်တပည့်တို့ဖြစ်တယ်ရပ်ရပ်လိုက်တာပဲရပ်လိုက်တာပဲတပည့်တို့ကိုဆရာပြောပြရအောင်မေတပည့်တို့ပြောပြရအောင်ကျူရှင်ဆရာတယောက်ဖြစ်ဖို့ဆိုတာဟာအလုံးကြီးငါးလုံးလိုတဲ့တပည့်တို့အလုံးနံပါတ်1စကလုံးနံပါတ်2အတန်လုံးနံပါတ်3ပြက်လုံးနံပါတ်4မြက်လုံးနံပါတ်5ကျိန်လုံးတို့တပည့်ဆရာအရင်ပိုက်တာပဲပြောပြရအောင်မယ်တပည့်တို့နံပါတ်1ဆရာမှာအတန်လုံးမကောင်းပါဘူးတပည့်တို့ဆရာသကလုံးပြီးပြီးတတာမပြောနိုင်ပါဘူးတပည့်တို့နံပါတ်3ဆရာပြက်လုံးနေပါတယ်မပြက်တတ်ပါဘူးတပည့်တို့နံပါတ်4ပြောပြရအောင်မယ်ဆိုရင်ဆရာမျက်လုံးမကောင်းပါဘူးတပည့်တို့ဆရာမျက်မှန်တက်ဟုတ်တယ်ဟုတ်တယ်ဟုတ်တယ်နံပါတ်5ဆရာကျင်လုံးမကင်ပါဘူးတပည့်တို့ချစ်တာချစ်တာမင်းတို့လေးတွေရဲ့ဖော့ဖျောက်လို့ပျော်ပြောင်းလာတဲ့အသားအပြင်းထက်မှာအင်မတန်ကြောက်မဲ့ဖွဲကောင်းတဲ့ကျင်လုံးညီနဲ့ဆရာပဲရိုက်ရက်ပါမလဲတပည့်တို့စေတနာစေတနာဆရာဆရာအဲ့ဒီဖော်ပြောင်းလို့ပျော်ပြောင်းတဲ့စာသားကဘယ်ဝိတ္ထုစာအုပ်ထဲကဖတ်ထားတာလဲဆရာရင်းကြော်တဲ့ရမာပြောလို့သာပြောတာနဲ့မင်းတို့တွေကလည်းနောက်တလူဖြစ်နေပြီဆရာမတကယ်ကြံနာကတော့နှလုံးမဲရှိတယ်တပည့်ဟုတ်ဆရာကျွန်တော်ပါမယ်ဆရာရဲ့အသေးနှလုံးတပည့်တို့ဆရာရဲ့အသေးနှလုံးငိုစတဲ့မြုံနမ်းပြီးတော့ငါတပည့်တို့အတွေ့ဆရာဟာဖြင့်တသက်လုံးကျူရှင်ဆရာဘဝနဲ့အယိုးထုတ်ပါတော့မူတပည့်ဆရာပြောလို့သာပြောတာရုပ်ရှင်မင်းသားမြက်လေးတိုင်းပဲမြက်လေးတိုင်းပဲဆရာဟုတ်တယ်ဆရာကူမြက်လေးနဲ့တူတယ်လို့ပြောတော့ဆရာရဲ့စေတနာတွေကိုလုံလောင်ရပုံပြောင်ခတ်ရတယ်ရွှေသဘောမျိုးထားလိုက်တာလားတပည့်ထားလိုက်တာလားမြက်လေးကြောက်မြက်လေးနဲ့အေးမြက်လေးနဲ့ဘူးဆရာမြက်လေးနဲ့မဟုတ်ကိုကျော်ရင်းကျော်ရင်းကျော်ရင်းနဲ့တူလားဆရာကြော်ဟင်းနဲ့တူရလို့ပြောတာဆရာကြော်ဟင်းနဲ့တူတယ်ဆိုရင်ဆရာလူသားအားလုံးကိုကျေးဇူးတင်ပါဆရာပေါ့ဆရာပေါ့ဘယ်လာစူဇာပြောမှာဟောဆရာကြော်ဟင်းနဲ့တူုံနေမကဘူးအေးတေချာကြည့်တယ်ဝင်းဦးနဲ့တူတယ်ဟုတ်တယ်ဟုတ်တယ်ခန့်ခန့်ညာနဲ့ဆရာဟိုလေဝင်းဦးနဲ့တူတယ်လို့ပြောလိုက်တာလားတပည့်တော်ရဟမ်အမေဆရာကဝင်းဦးနဲ့တော့မဟုတ်ဘူးဇောနဲ့ပါတူတာဇောဇောဟောဘာလဲဆရာကိုဇောနဲ့တူတယ်လို့ပြောတာလားဆရာနံပါတ်1ကနန်း1ပေါ့ဟောအမလေးဆရာဆရာဆရာဘာဖြစ်တယ်ဆရာဆရာလေဘေးအแทဝင်သွားဘေးလား
Susan Bio Mabo, Sia, Pecha Chile, Pecha Chile, so one I let me do when it, Domia Lina, do what it? You know, Sammy, when I'm the man, I love you, who knows I love you, no, เสียตะเป็ดโกเสียเปียวเปียอุ้มเปียเปียบ่าอุ้มเสียตินาหาตินชาตะเป็ดโหโอเคตินชาสุดาหาปัญญาบาตะเป็ดโตินชาสุดาตะญามะหุบกูตะเป็ดเอ้เสียตะเป็ดโตเสียมั้ยเสียตะเป็ดโจเสียมั้ยเสียตะเป็ดริปอเสียมั้ยบ่าโดมาโดมาเสียตะเป็ดริบ้าป่อมั้ยสุดาเสียเปียวเปียมั้ยตะเป็ดริบ้าบ่มาโดมะแน่ปันจายเสียตะเป็ดริอู้มอตอกะตะหยอดตะซี้ซี้เป้มั้ยบ่าโดมาโดมาเสียจูเสียค้านเนี่ยมาอกုံติอ่อนวนไทญะ အကုံမိမလေးတွေကြီးပဲလားမိန်းကလေးတွေပဲလိုချင်တာအလုံးလိုလည်းမသိဘူးအဲ့ဒီမိန်းကလေးတွေအားလုံးကိုဓာတ်ပုံရိုက်ပြီးတဲ့အခါကျရင်ခန်းလုံးပြေအောင်အားပေးကြတဲ့အတွက်ကျေးဇူးတင်ပါတယ်ဆိုပြီးဆရာမဂ္ဂဇင်းထဲမှာဓာတ်ပုံကြော်ညာထည့်မယ်အေးအကုံမိမကြီးမမပါဘူးဒုက္ခမိမကြီးအဲ့ဒါဆရာတပည့်တွေကိုပေါ်စေခြင်းနဲ့စေတနာဆရာမိရဲ့ညီမလေးကဘကိုးမှာဆင်းလိမ့်နေတယ်အဲ့ဒါပချိုင်လ
จูชินอธุรุษสาอุ้มมาญะณพุ้งมาดับปุยไยไปเสียเสียเดี๋ยวเปียจม้าโหลแลนเนกะปะละสนิดกောက်เดกောင်มาลีนี่บาขอแก่โหลไม่เอาล่ะยะเดกောင်มาลีนี่อกုံปาลายินพี่ยอเสียอาล้งกูตะหยอกดำบอกตะทุษีวีเมดำบอกสิยะเดเสียတပည့်တွေကိုမာစရာရှိတာမာရအောင်ပဲမာပါအောင်ဆရာဆရာတပည့်တို့အတွက်စကားတစ်ခုပေါ်တပည့်တို့ဆရာတပည့်တို့ဟာဖြင့်တစ်ချိန်ကြရင်ညကျွညွညွမှာကွန်ခိုးကြပါလိမ့်မယ်ညကျွညွညွမှာကွန်ခုန်နိုင်ဖို့အတွက်ဆရာဟာမင်းတို့ရဲ့ဂရုလင်ငယ်လေးတစ်စင်းဖြစ်ရရင်တော်ပါပြီတပည့်တို့တော်ပါပြီအာချောတယ်ပင်လေရေကိုဖြင့်ကျင်ငယ်ရေမထင်ညနဲ့တပည့်ဆရာချောတယ်နော်ချောတယ်နော်ဆရာချောတာကိုဆရာသိတယ်တပည့်တိလုံးအားကြည့်လို့ဆရာမျက်နှာအပြည့်ကိုကိုမဂ္ဂဇင်းနဲ့ကြော်ညာထည့်ထားတယ်ဆရာချေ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 ာဆရာချောတာကိုဆရာသိတယ်တပည့်တို့ဆရာချောတာဆရာချောတာဆက်ပြောအောင်ပဲတပည့်တို့ပင်လေရေကိုကျင့်ငယ်ရေမထင်ကြနဲ့တပည့်တို့ချောတယ်